ଗୁଡ଼ମର୍ଣ୍ଣିଂ ପିଲାମାନେ ବର୍ତ୍ତମାନ ଆମେ କିଛି ଆବଦ୍ଧ ଚିତ୍ର ତୁମମାନଙ୍କ ପାଇଁ ଆଣିଛି। ସେ ଆବଦ୍ଧ ଚିତ୍ରରୁ ରେଖାଙ୍କିତ କ୍ଷେତ୍ରର କ୍ଷେତ୍ରଫଳ ଆମେ ନିର୍ଣ୍ଣୟ କରିବା ପ୍ରଣାଳୀଟା ଶିଖିବା। ପିଲାମାନେ ଏଇ ତତ୍ତ୍ୱ ଚିତ୍ରରେ ରେଖାଙ୍କିତ କ୍ଷେତ୍ରର କ୍ଷେତ୍ରଫଳ ନିର୍ଣ୍ଣୟ କରିବା। ଏଇଠି ଗୋଟେ ଆୟତ କ୍ଷେତ୍ର ଅଛି, ଏ ବି ସି ଡି ଏକ ଆୟତ କ୍ଷେତ୍ର ଏବଂ ତା ଭିତରେ ମଧ୍ୟ ଗୋଟେ ଆୟତ କ୍ଷେତ୍ର ଅଛି, ଇ ଏଫ୍ ଜି ଏଚ୍। ତାହେଲେ ଏଇ ଯେଉଁ ବଡ଼ ଆୟତ କ୍ଷେତ୍ରରୁ ଛୋଟ ଆୟତ କ୍ଷେତ୍ରର କ୍ଷେତ୍ରଫଳ ବାହାର କରିସାରିଲା ପରେ ଏ ଯେଉଁ ରେଖାଙ୍କିତ କ୍ଷେତ୍ରର କ୍ଷେତ୍ରଫଳ ଆମେ ନିର୍ଣ୍ଣୟ କରିପାରିବା। କେମିତି କରିବା? ବର୍ତ୍ତମାନ ଆମେ କଳାପାଠରେ ସେ କାର୍ଯ୍ୟଟି କରିବା। ତାହେଲେ ପିଲାମାନେ ଯେଉଁ ଦତ୍ତ ଚିତ୍ର ଅଛି ଏ ବି ସି ଡି, ଏହା ଏକ ଆୟତ ଚିତ୍ର। ଆମେ ଜାଣିଛେ ଆୟତ ଚିତ୍ରର କ୍ଷେତ୍ରଫଳ ହେଲା ଦୈର୍ଘ୍ୟ ଗୁଣନ ପ୍ରସ୍ଥ, ଏବଂ ଏ ବି ସି ଡିର କ୍ଷେତ୍ରଫଳ ତାହେଲେ ଦୈର୍ଘ୍ୟ ଗୁଣନ ପ୍ରସ୍ଥ। ତାହେଲେ ଦୈର୍ଘ୍ୟ ହେଲା 12 meter, ପ୍ରସ୍ଥ ହେଲା 8 meter। ତେଣୁ 12 × 8 ସେ 96 ବର୍ଗ ମିଟର। ସେହିପରି ଦତ୍ତ ଚିତ୍ର ଭିତରେ ଯେଉଁ କ୍ଷେତ୍ରଟି ଅଛି ଇ ଏଫ୍ ଜି ଏଚ୍, ତାର ସେଇ ତାର ଇ ଏଫ୍ ଜି ଏଚ୍ ର କ୍ଷେତ୍ରଫଳ ହେଲା 5 meter ଗୁଣନ 3 meter, ସେମାନେ 15 ବର୍ଗ ମିଟର। ଏବେ ଏ ବି ସି ଡି କ୍ଷେତ୍ର ମଧ୍ୟରୁ ଇ ଏଫ୍ ଜି ଏଚ୍ ର କ୍ଷେତ୍ରଫଳ ବାହାରିଗଲା ପରେ ଆମେ ପାଇବା ରେଖାଙ୍କିତ କ୍ଷେତ୍ରର କ୍ଷେତ୍ରଫଳ। ତାହେଲେ ରେଖାଙ୍କିତ କ୍ଷେତ୍ରର କ୍ଷେତ୍ରଫଳ କେମିତି ଜାଣିବା? ନା ଏ ବି ସି ଡି ର କ୍ଷେତ୍ରଫଳରୁ ଇ ଏଫ୍ ଜି ଏଚ୍ ର କ୍ଷେତ୍ରଫଳ ବିୟୋଗ କଲେ ଯାହା ଆମେ ପାଇବା ତାହା ହେଲା ରେଖାଙ୍କିତ ଚିତ୍ରର କ୍ଷେତ୍ରଫଳ। ତାହେଲେ ଏ ବି ସି ଡି ର କ୍ଷେତ୍ରଫଳ କେତେ ହେଲା? 96 ବର୍ଗ ମିଟର ବିୟୋଗ ବା ଫେଡ଼ାଣ 15 ବର୍ଗ ମିଟର। ଇ ଏଫ୍ ଜି ଏଚ୍ ର କ୍ଷେତ୍ରଫଳ ହେଲା 15 ବର୍ଗ ମିଟର। 96 ବର୍ଗ ମିଟରରୁ 15 ବର୍ଗ ମିଟର କଲା ପରେ ଆର ରହିଲା 81 ବର୍ଗ ମିଟର। ତାହେଲେ ଏଥିରେ ଆମେ ରେଖାଙ୍କିତ କ୍ଷେତ୍ରର କ୍ଷେତ୍ରଫଳ ପାଇଲେ କେତେ? 81 ବର୍ଗ ମିଟର। ତାହେଲେ ବର୍ତ୍ତମାନ ପିଲାମାନେ ଏଇଠି ଗୋଟେ ଚିତ୍ରଟିଏ ଦେଇଛି, ଏ ବି ସି ଡି ଏକ ଆୟତ କ୍ଷେତ୍ର ଯାହାର ଦୈର୍ଘ୍ୟ 21 semi ଏବଂ ପ୍ରସ୍ଥ ହେଲା 14 semi। ଏହା ମଧ୍ୟରେ 6 ସର୍ବସମ ବୃତ୍ତ ଅଙ୍କନ କରାଯାଇଛି। ବର୍ତ୍ତମାନ ସେଇ ଆୟତ କ୍ଷେତ୍ର ମଧ୍ୟରୁ ବୃତ୍ତ ଗୁଡ଼ିକର କ୍ଷେତ୍ରଫଳ ନିର୍ଣ୍ଣୟ କଲା ପରେ ଆମେ ପାଇବା ଛାୟାଙ୍କିତ ଅଂଶର କ୍ଷେତ୍ରର କ୍ଷେତ୍ରଫଳ ନିର୍ଣ୍ଣୟ କରିବା। ତାହେଲେ କିପରି କରିବା? ବର୍ତ୍ତମାନ ଆମେ କଳାପାତ୍ରରେ ସେଗୁଡ଼ିକୁ କରିବା। ଏବେ ପିଲାମାନେ ଉକ୍ତ ଏ ବି ସି ଡି ଆୟତ କ୍ଷେତ୍ରର କ୍ଷେତ୍ରଫଳ ଆମେ ନିର୍ଣ୍ଣୟ କରିବା। ତାହେଲେ ଏ ବି ସି ଡି ଆୟତ କ୍ଷେତ୍ର କ୍ଷେତ୍ରଫଳ ହେଲା କ'ଣ? ଦୈର୍ଘ୍ୟ ଗୁଣନ ପ୍ରସ୍ଥ। ଦୈର୍ଘ୍ୟ ହେଲା 21 semi, ପ୍ରସ୍ଥ ହେଲା 14 semi। ତାହେଲେ 21 × 14 ବର୍ଗ ସେମି, ଅର୍ଥାତ 294 ବର୍ଗ ସେମି। ଏବେ କ'ଣ କରିବା? ଦୈର୍ଘ୍ୟ ଦିଗରେ ଏ ଡି ହେଲା ଦୈର୍ଘ୍ୟ ବା ବି ସି ହେଲା ଦୈର୍ଘ୍ୟ। ଦୈର୍ଘ୍ୟ ଦିଗରେ କେତୋଟି ବୃତ୍ତ ଅଛି? 3 ବୃତ୍ତ। 3 ବୃତ୍ତର ବ୍ୟାସ ଯାହା, ଏହାର ଦୈର୍ଘ୍ୟ ସେଇଆ। ତାହେଲେ ଗୋଟିଏ ବୃତ୍ତର ବ୍ୟାସ ମାନେ ଏ ଡି ବାଇ 3, 3 ଭାଗ କରିଦେଲେ ଭାଗ ହେଲା ତାର ବ୍ୟାସ, ଅର୍ଥାତ 21 semi ବୃହତ୍ତର 3 = 7 semi। ସେହିଭଳି ପ୍ରସ୍ଥ ଦିଗରେ, ପ୍ରସ୍ଥର ଦିଗରେ କେତେଟା ଅଛି ବୃତ୍ତ? 2। ତ 2 ବୃତ୍ତର ଗୋଟିଏ ଆୟତ କ୍ଷେତ୍ରର ପ୍ରସ୍ଥ ଏ ବି ଯାହା, 2 ବୃତ୍ତର ବ୍ୟାସ ମଧ୍ୟ ସେୟା। ତାହେଲେ ଗୋଟିଏ ବ୍ୟାସ କିପରି ପାଇବା? ଏ ବି ବାଇ 2 = 14/2 = 7 semi। ଦୈର୍ଘ୍ୟ ଦିଗରେ 3 ଥିଲା, 3 ଭାଗ କରାହେଲା। ପ୍ରସ୍ଥ ଦିଗରେ 2 ବୃତ୍ତ ଥିବାରୁ ତା 2 ଭାଗ କରା, ଅର୍ଥାତ୍ ବ୍ୟାସ ଆମେ ପାଇଲେ 7 semi। ତାହେଲେ ବ୍ୟାସ ଯଦି 7 semi, ବ୍ୟାସାର୍ଦ୍ଧ କେତେ ହେବ? ନା 7/2, ତାର ଅଧା। ତେବେ ଗୋଟିଏ ବୃତ୍ତର କ୍ଷେତ୍ରଫଳ କିପରି ପାଇବା? ନା ପାଇ ଆର୍ ସ୍କୋୟାର। ପାଇ ଆର୍ ସ୍କୋୟାର ବୃତ୍ତର କ୍ଷେତ୍ରଫଳ ହେଲା ପାଇ ଆର୍ ସ୍କୋୟାର। ପାଇ ଆର୍ ସ୍କୋୟାର ପାଇର ମୂଲ୍ୟ ହେଲା 22/7, ଆର୍ ସ୍କୋୟାର ଆର ଆମେ ପାଇଲେ 7/2। ଆର୍ ସ୍କୋୟାର ଅର୍ଥାତ୍ 7/2 × 7/2, ଅର୍ଥାତ୍ 22/7 × 7/2 × 7/2 = 77/2 = 30.5 ବର୍ଗ ସେମି। ଗୋଟିଏ ବୃତ୍ତର କ୍ଷେତ୍ରଫଳ ହେଲା 38.5 ବର୍ଗ ସେମି। ଏବେ ସମୁଦାୟ ଅଛି କେତୋଟି ବୃତ୍ତ? 6। 6 ବୃତ୍ତର କ୍ଷେତ୍ରଫଳ ହେଲା 6 × 38.5 = 231 ବର୍ଗ ସେମି। ଏବେ ବର୍ତ୍ତମାନ ଛାୟାଙ୍କିତ ଅଂଶର କ୍ଷେତ୍ରଫଳ ଆମେ ନିର୍ଣ୍ଣୟ କରିବା। ଛାୟାଙ୍କିତ
किता अंशर क्षेत्रफल हला ए बी सी रो क्षेत्रफल माइनस समस्त वृत्तर क्षेत्रफल समस्त वृत्तर अर्थात ता भितरे थिबा 6 टी वृत्तर क्षेत्रफल माइनस कर देले हमें पाइबा द्योतक हमरो चित्रित होईची बा छायांकित अंशर क्षेत्रफल ताले ए बी सी रो क्षेत्रफल लागे थे 294 वर्ग सेमी माइनस 6 टी जागा वृत्तर क्षेत्रफल हला 231 वर्ग सेमी सेथिरु 294 माइनस 2 231 हले आ पाइले 63 वर्ग सेमी किना माने ए बी सी डी एक वर्गचित्र ए वर्गचित्र रे प्रत्येक बाहु केते समय अछि 12 समय अछि यहार प्रत्येक बाहु उपरे 4 सेमी विशिष्ट उच्चता अछि ए देखो जे प्रत्येक बाहु उपरे एते 4 अछि एते 4 अछि एते 4 अछि एते 4 अछि एवं चारोटी अंतस्थ त्रिभुज अंकन करा जायछि चारोटी अंतस्थ त्रिभुज 1 2 3 4 चारोटी अंतस्थ त्रिभुज अंकन करा जायछि ताहले त्रिभुजर छायांकित अंशर क्षेत्रफल आमे वर्तमान निर्णय करिबा ताहले प्रथमे ए बी सी डी रो जो वर्गचित्र अछि से वर्गचित्रर क्षेत्रफल आमे निर्णय करिबा तापर त्रिभुजर क्षेत्रफल निर्णय करिबा त्रिभुजर क्षेत्रफल निर्णय करि सारला परे वर्गचित्रर क्षेत्रफल रु त्रिभुजर क्षेत्रफल माइनस कर देला परे आमे छायांकित अंशर क्षेत्रफल आमे जानि परिबा एमे देखिबा ताले पिलाने ए बी सी डी वर्गचित्रर बाहु हला 12 सेमी वर्गचित्रर क्षेत्रफल हला बाहु गुणन बाहु अर्थात 12 गुणन 12 समान 144 वर्ग सेमी ताले ए बी सी डी वर्गचित्रर क्षेत्रफल हला 144 वर्ग सेमी ता मध्यरु आमे ए ओ बी जो त्रिभुज अछि तार बाहु ए बी बाहु हला 12 सेमी एवं उच्चता ओएस प्रत्येक त्रिभुजर उच्चता 4 सेमी हम प्रश्न रे पाइथिले ताहले उच्चता हला ओएक्स समान 4 सेमी ताहले त्रिभुज ए ओ बी रो क्षेत्रफल समान हाफ गुणन भूमि गुणन उच्चता एहले त्रिभुजर क्षेत्रफल रो सूत्र ताहले सेही सूत्र प्रयोग करी हम पाइबा हाफ इनटू 12 इनटू 4 इक्वल टू 24 वर्ग सेमी गुटे त्रिभुजर क्षेत्रफल हला 24 वर्ग सेमी ताहले ता मध्यरे केते त्रिभुज अछि 4 टी समग्र 4 टी त्रिभुजर क्षेत्रफल समान 4 इनटू 24 इक्वल टू 96 वर्ग सेमी वर्तमान हमें ए वर्गचित्र मध्यरु रेखांकित चित्रर क्षेत्रफल आमे निर्णय करिबा ताहले पिला माने रेखांकित चित्रर क्षेत्रफल हला ए बी सी डी रो क्षेत्रफल गणन 4 टी त्रिभुजर क्षेत्रफल अर्थात वर्गक्षेत्रर क्षेत्रफल रु ता मध्यरे थिबा 4 टी त्रिभुजर क्षेत्रफल वियोग करले आमे पाइबा रेखांकित चित्रर क्षेत्रफल ताहले ए बी सी डी वर्गचित्रर क्षेत्रफल हला 144 वर्ग सेमी एवं 4 टी त्रिभुजर क्षेत्रफल 96 वर्ग सेमी ताहले 144 माइनस 96 48 वर्ग सेमी एबे आमे रेखांकित चित्रर क्षेत्रफल पाइबा ताहले पिला माने आज पाठ तक आपण तम माने सब शिक्षा करलो बही रे मध्ये अनेक सेई भले आगे तेन रेखांकित चित्रर क्षेत्रफल संबंधी प्रश्न अछि तम माने मन देई से गुड ठीक रे करिवो एवं परवर्ती समय रे जे कोनसी समस्या रा समाधान होव समस्या सम्मुखीन होव से उदेव सार को पचारिवो एति की कहि मो आजर क्लास टी रखु जी धन्यवाद।